ามาอคูอ่ะจ้ะเราก็ดูคิมิลาเนี่ยญัสิอลินสุเรปยัตนาปอเนาะสรเอาดิโลမျိုးคิมิลาไอ้คาจ้ะบาผิดละสรเราก็ปูไปแล้วนี้ปัญญาให้ต้องลาได้คามาสคริมไดนี่แหละปูไปแล้วมาลาได้แล้วตะคูอคูเราก็โรงงานขึ้นมาผิดบาผิดๆอเลี่ยงนี่สรุษเลยอคูเราก็ย้ายเลยสรดิโลเล้นี่ปูด้วยก็อเลี่ยงนี่ต้องหาရှိเลยแล้วปุ๊บอคูสรยาดีตัวตอตอเลี้โหอเลี่ยงสู้ล่ะติติตาตาคันซาได้ปอเนาะอะเย็นเนาะสรุษเลยนี้ปูเลยสรแล้วเป้อปูเฉยแล้วเป้อคูสรเราก็ตอตอยี้โหญัสิอ่ะโหอเลี่ยงเนี่ยถั่วตัวနေပူတဲ့ချိန်ဆိုတော်တော်ဆူးလာတယ်ခံစားရတယ်ပေါ့နော်ပြီးတော့လူတွေကဟိုအလုပ်အတွက်ပို့ပြီးတော့လုံပန်းလာတဲ့အချိန်တွေများတဲ့ခါကျအဲ့ဒီချိန်တွေလည်းနေလာကြတယ်အဲ့ဒီချိန်ရောက်ပြီမဲ့လည်းတခါလေအတူကြီးတွေလောက်ရရင်များအဲ့မပြောတာရှိရဲဆိုတော့မျက်စိက तू ကဟိုသူ့ရဲ့သူ့ကိုအချိန်ပေးပြီးတော့ပြုစုရမယ့်အချိန်တွေကနေလာပြီးတော့ तू ကဂယူးဆိုင်မခံရအောင်ဖြစ်လာတာပေါ့နော်ဒီခါကျတော့ तू မြင်နေရကြအရာတွေပေါ်မှာ तू ညှို့ညင်လာတာပေါ့ဟိုမှာအလင်းဆိုလဲဟိုအလင်းကိုမြင်ရတဲ့အတွက်ဆူးလာတာမျိုးအဲတခခုကြည့်ရတဲ့ခါမှာစနှုန်းစနှောင်းဖြစ်တာမျိုးမျက်စိပြဿနာတွေအခုခေတ်မှာတော့ပို့ပြီးတော့ဖြစ်လာကြတာပေါ့နော်တဲ့တော့ရောင်းပြမှာပဲဟိုမျက်စိကစိတ်အားငယ်လာတာပေါ့ယူဆိုင်မှုမခံရအောင်လုံလောက်တဲ့အနားယူမှုမရအောင်ဆိုတော့တင်းရှင်းမရအောင်ဖြစ်တယ်အမောဆိုတော့ဒါပုံမှန်အဲ့လိုဒရက်ဆက်သုံးပြနေတာပဲသုံးပြနေတာမင်းမိုးချုပ်ပိတ်ရက်တွေဆိုလဲလေအဲ့လိုမျိုး Facebook ကြည့်နေတာခုနကပဲပြောနေတာဒီညမိုးချုပ်တိုင်းဇလန်းကြည့်နေဆိုပြီးတော့အဲ့ဒါမျိုးလုံးကအတုံးအများဆုံးပဲလေဟုတ်တယ်ဟုတ်တယ်ဒါကလည်းအားကြောင့်မို့လားမဒီကောင်းစိတ်လေးကိုခင်မီလာတာနဲ့မျက်စိရဲ့အလင်းစုတဲ့ပြဿနာပေါ့ဘာလို့ဆိုခင်မီလာရတော့ဒါတွေကိုလုံးဝမလုပ်ဘူးဆိုတော့ तू ကနေလာမယ်ဘာဖြစ်ပြောစိတ်ဝင်စားစရာညားလာရတော့လောင်းတော့အရင်ခက်ကထက်စားလို့ရှိရင်တော့နီးပညာရေးပို့သုံးလာရင်ရှိသမျှနီးပညာတွေကလည်းအမြင်အာရုံတွေအားလုံးသုံးနိုင်ဖို့အတွက်2D ရာနေ 3D တွေပါအကုန်လုံး dimension တွေတိုးတိုးပြီးလောက်တာဆိုတော့လူတွေကအမြင်အာရုံနဲ့ပတ်သက်ပြီးခံစားမှုအစွမ်းတွေကပို့ပြီးများလာတယ်ပို့ပြီးတော့တီထွင်လာတဲ့အမျှဒါကိုပို့ပြီးတော့သုံးရတဲ့အချိန်တွေလည်းများလာတယ်ပေါ့နော်ဆိုတော့ဒီလိုသုံးရတဲ့အချိန်တွေထဲမှာလောင်းတော်တော်များများမျက်စိစူးတဲ့တန်ပေါ့နော်ဟိုအလေးရောင်တွေတွားလိုက်တဲ့အသိကိုစူးသွားတယ်အဲ့ဒီကနေမှမျက်စိစူးတာကြာလာလို့ရှိရင်မျက်စိအောင့်တဲ့အနေထားတွေမျက်စိချောက်လာတဲ့ဒါမျိုးတွေဖြစ်တယ်ပေါ့နော်အဲ့တော့မျက်စိပြဿနာတွေကတော့အားနည်းလာပြီဆိုရင်အပြန်အလှန်ဖြစ်တာပေါ့။ဒါမှမဟုတ်အေးမဝတဲ့အချိန်မျိုးတွေမျက်စိမှာအားမရှိတဲ့အချိန်မျိုးတွေဆိုရင်သိတာရဲ့ဟိုအလေးရောက်နေပါပြီ။မြင်လိုက်လို့ရှိရင်မျက်လုံးကသိပ်ပြီးတော့မကြည့်ချင်တာမျိုးဖြစ်တယ်ပေါ့နော်။အတူတူလောင်းဆိုကိုယ့်ကိုစဉ်းစားကြည့်မြင်တခါလေကိုယ်ရဲ့အားနည်းတဲ့အချိန်အေးမဝတဲ့အချိန်အလုပ်တွေစတိုက်ဖြစ်သွားတဲ့အချိန်မျိုးဆိုလို့ရှိရင်လူကမျက်စိကစားအားမရှိတော့ဘူး။ဒီလိုမျိုးခံစားရညောင်းညာနေရက်ခွန်သေးရအလေးဆုံးပဲဆိုတော့အဲ့လိုအချိန်မျိုးဖြစ်လာရပေါ့နော်။မျက်လုံးမပါတော့ဘူး။မျက်လုံးကမျက်တော့ကျန်နေတယ်။အတတ်မဝင်တော့ဘူး။အဲ့လိုမျိုးဖြစ်လာရဆိုတော့ဟိုလောင်းတော့အငြင်းအာရုံနဲ့ပတ်သက်ပြီးတော့လည်းပဲပြန်ပြီးဂယူးဆိုင်ဖို့အတွက်ပေါ့နော်ဒီနေ့အကြောင်းအရာလေးအဓိကဦးတည်ချင်တာပေါ့အဲ့တော့အခြေအနေတွေကအမျိုးမျိုးအကြုံရတယ်ဆိုပေမဲ့လောင်းတော့ဘာကြီးပို့ပြီးဖြစ်လာလဲဆိုတော့အဲဒီတစ်ခုခုကြည့်တဲ့အခါခံစားတဲ့အခါရုပ်ရှင်ပဲဖြစ်ဖြစ်သူတို့မဟုတ်တခြားအလုပ်မှာပဲဖြစ်ဖြစ်အရင်ကဆိုလောင်းတော့အလုပ်လုပ်ပြီးဆိုရင်အဲကွန်ပျူတာကင်မရာတစ်ခုခုပေါ့နော်အရှိမရှိမယ်ပြီးရင်ကိုယ့်အခန်းမီးလည်းဖွင့်ထားမယ်ဒါပေမဲ့နောက်ပိုင်းကျတော့လောင်းတော့တီတာမှုတွေပါရချင်တဲ့အခါကျတော့မီးကိုပိတ်ထားပြီးတော့တစ်ခုတည်းကလင်းနေတာလေအဲကွာအေးအေးလေးနဲ့ခံစားပြီးတော့ကြည့်ရရှိတယ်တခါတလေတော့လောင်းတော့ကျမ်းမာနေသေးတယ်ဟိုမျက်လုံးတွေကအားကောင်းနေသေးတယ်ဆိုကိစ္စမရှိပေမဲ့ဒီလိုနဲ့တော့လျှောက်အကြိုက်ဖြစ်သွားပြီဆိုလို့ရှိရင်ကိုယ့်ရဲ့မျက်လုံးကတိတိတတ်တာအားနေလာပါတော့เนาะအဲ့တော့မျက်လုံးအားနေလာတဲ့အခါမှာဇက်ကြောတက်လာမျိုးတွေနောက်ပြီးတော့ညောင်းလာမျိုးတွေဒီလိုမျိုးတွေသူကဖြည်းဖြည်းချင်းတိတာလာပါတော့เนาะရုပ်တရည်ကြီးဝုန်းနေတော့မဖြစ်ဘူးသူကရားတလောက်တော့ညှိနှိုင်းနေပေါ့ဒါပေမဲ့လည်းပဲမျက်စိကတဖြည်းဖြည်းနဲ့လိုပြဿနာဖြစ်လာရပါတော့เนาะဖြစ်လာဘာဖြစ်လို့လဲဆိုတော့လောင်းတော့အလင်းကအများတဲ့လောင်းတို့ပုံမှန်ပြောမယ်နှစ်ခုရှိမယ်ပေါ့เนาะတစ်ခုခုတက်တက်ကြည့်ရဆိုရင်ဒီတက်တက်ကနေပြီးတော့ကိုယ်စီလာတဲ့အလင်းနဲ့အနောက်ကနေကိုယ်အပေါ်မိုးထားတဲ့မိုးထားတဲ့အလင်းရဲ့နှစ်မျိုးရှိမယ်ပေါ့။ဒါကြောင့်စာအုပ်ဖတ်တာကိုပဲမြင်ရှိမယ်။ဒါပေမဲ့အဲ့နေရာမှာစာအုပ်ဆိုလို့ရှိရင်အလောင်းတို့ကဟိုဒီနေရာကနေစာအုပ်ကအလင်းပြန်ပြီးတော့မထွက်တဲ့အတွက်အလင်းကအပေါ်ကလာတဲ့စာဖတ်တာမျိုးဆိုလို့ရှိရင်အလောင်းတို့ကအလင်းရောင်တော်တော်လောက်ရှိပြဿနာမရှိဘူးပေါ့။ဒါပေမဲ့အခုခေတ်ကျတော့ကိုဖတ်နေတဲ့အရာစာကိုအလင်းပြန်ပြီးတဲ့အရာဖြစ်လာတယ်။ကိုမျက်လုံးကအဲ့ဒါကိုမြင်ဖို့အတွက် brightness တွေတင်တာရှိတယ်၊ရှော့တာရှိတယ်။ဒီမှာလည်းအလင်းကများတယ်။အနောက်ကအလင်းလည်းရှိတဲ့အချိန်မှာလူတွေအနောက်ကလေးကိုရှော့တွက်လိုက်ကြတယ်ပေါ့။အနောက်လေးကိုပိတ်ပလိုက်တာ။အလောင်းဆိုတဲ့တခါလေးမှောင်နေတဲ့အချိန်မျိုးမှာနေရာမျိုးရှိတယ်။ဒါဆိုမှောင်နေတဲ့အတွက်ကိုကနည်းနည်းတတ်တာအေးရလို့ခန်းစားရတဲ့အတွက်လည်းပါတယ်ပေါ့ဒါပေမဲ့တကယ်အလုပ်လုပ်တဲ့အချိန်မှာကျတော့ဒီလိုလုပ်လိုက်တဲ့အခါကျတော့မျိုးလုံးကအရှိရာထွက်တဲ့အားနဲ့အနောက်ကအရာနဲ့မပြရတဲ့အခါကျတော့မျိုးလုံးရဲ့တက်တက်မြင်နေရတဲ့အရာတွေပို့ပြီးလင်းပြီးစိုးလာတယ်ပေါ့ဟုတ်ဟုတ်ပြီလောင်းတော့အရင်တော့ဆိုရင်ရုပ်ရှင်တကားကြည့်မှတနာကြီးပေါ့အခုဆိုလို့ရှိရင်ရုပ်ရှင်တစ်ခုတော့လျှောက်ဆွဲပြီးကြည့်လိုက်ပြီဆိုရင်အဲတပိုင်းကိုပဲလောင်းတနာရီလောက်ပဲထားငါးပိုင်းဆောင်ပိုင်းစတိုက်ကြည့်လိုက်တယ်ဆိုဒီမျက်လုံးကိုသုံးလိုက်တဲ့အာအယမ်းကိုများသွားပြီပြီးတော့လေ तू ကလှုပ်ရှားပြီးဟိုကြည့်တီကြီးအားကစားလို့လို့သုံးတာမဟုတ်ဘူးဒီတနေရာလေးကိုစူးစိုက်ပြီးအဲ့ဒီထဲကတေးတေးလေးတွေကိုကလိုက်ပြီးတော့ကြည့်ရအောင်ပေါ့နော်ဆိုတော့လောင်းပြောစင်တာဒါတွေဒီခေရဲ့အခြေအနေရသုံးလာတာရှိတယ်ဒါပေမဲ့ကိုကပြန်ပြီးနားဖို့နဲ့ပြန်ပြီးအားဖြည့်ပေးဖို့လိုတယ်ပေါ့ဆိုတော့ဒါတွေလုံးဝရှော့ပြန်တော့လေတချို့ကဒါနဲ့ပတ်သက်ပြီးအလုံးလုံးနေတာဖြစ်တဲ့အတွက်ဟိုအလုံးမလုံးလို့ကလည်းမရဘူးဆိုတော့ဒီကနေပြန်ပြီးတော့ recover ဖြစ်အောင်ဘယ်လိုမျိုးနေမလဲပေါ့နော်ဆိုတော့အဓိကကတော့ကိုအလုံးလုံးရပြီတက်တက်
จีบีสวยดีอะไรเนี่ยน้ากาเลยเนี่ยย่าเฉยตะคุเชียไปพอเนาะพี่เราเมียลงหูสโลเชกว่ามาจ้าขนาดนาปีอ่ะไหมตอนที่รัวเราเมียเมียสิเนี่ยปฏิบัติไปพอเนาะอวีโอทีสักกันจะเซลล์จีจีไหมดีรู้มิวพอเนาะขนาดจ้าให้มาหน้าปีอ่ะไหมพี่ต้องให้คุกเข้มาลูราพาร์เลยสอุ้งท้องเนี่ยเมียมาพอทีบดีต้องก็ไม่เพี้ยนไม่ได้เลยแล้วหนูนี่เอาเนี่ยตัวอาวิสโลเชลูเรียตาหลังมาเอียนจับได้แต่ไม่ไอ้เมียสีตะคุกเพี้ยนมาเอาใส่มาปูเดี๋ยวเซนส์ครีมมาเลยไหมเนี่ยตัวมาจับได้สมัยตะเกียร์เนี่ยบรรลุมาโหไอ้ยี่ปีอาทิตย์กูเปียซาทุบมาเลยเนี่ยดินเนลงนั่นลงอ่ะโหกู้เยอะเพราะว่าตัวลาบาตัวจีเลยตัวยี่จีด่าไปโหลุ่มลุ่มพูดตัวเลยยี่จีด่าจ้ามาอีตัวเลยยี่จีด่าดินเนลงนี่นั่นลงอ่ะตัวโหอากาศเวียยาโบทักแดดได้ปอนเนาะส่วนกูว่าเปลี่ยนตัวไอ้ขามานี่การเนี่ยแม่กู้ใส่ใจบอกกู้กาแฟปีไหนเนี่ยชามอยู่บอกทุกเวลาเราดินเนคู่ที่ดินน้าที่บากาท้าไอ้สูบวิวเอเดดินน้าลุ่นเนี่ยเดซายดินน้าที่ไปพี่ตัวมีว่าเลี้ยงพ่อไหนเนี่ยฮันเน่เลยบอกนี่การตลอดไม่เฟชั่นนี่เนี่ยแหละเวลาจะมีอะไรถ้าเป็นแม่รู้เรื่องอุ้งเท้ามาสร้างเจ็บมือสวยทำว่าเราที่เราสร้างที่สร้างยามเองที่เนี่ยนิการเนี่ยมาเรามาเพี้ยมันได้รู้เลยพอเนาะที่เนี่ยนิการเนี่ยมาเพี้ยมันได้รู้สับเบ้เบ้ต่อตัวกูว่านิการเนี่ยมาเราที่รู้ว่ากูยังไอเทมมาตบาร์เลยป่าทามาเส้นพีมาบอกพับรู้สักคู่นี้ปูได้ปงจานเราโน้ตที่ลงแก่เส้นเนี่ยเนี่ยนายเชิญจีเมสวยตลอดที่ติดตาตายาที่รู้ว่าเปลี่ยนแทนมีปูได้ส่วนมีลุงสุราอีลีเนี่ยที่ฟลูเอลีเนี่ยตะเกียนุ่งเนี่ยอับไปลีจีเนี่ยอับไปลีบอเนาะจีเดสอะไรแบบจีเนี่ยนุ่งเนี่ยไปลีผิดเด็ดตัวอันย้ายอากาศเกวี่ยแล้วนอนเลยโอ้ตัวแต่สวยชิลล์ลงในไหนเนี่ยโซเป็นแม่กูว่าตัวอากาศเกวี่ยเปียไหมนี่การเนี่ยมันดูที่รัวเราอัลลาบ้าด้วยมองประตูเบสีดีดากูเนี่ยสีแจ่มใหม่ด้วยกาเกวี่ยผิดเด็ดแล้วลุยใหญ่ทับพี่เนี่ยมันจะได้จะปูแล้วลาบ้าตีสไตล์จ่าตีเลยโอ้แล้วถ้าจะคว้าเนี่ยสีอากาศเกวี่ยเปียของเดมกาวตัวอาพี่ไปปูเลยรู้เลยปอนเนาะเนี่ยสีใจสว่างอันไอ้เสนาอยู่แล้วปอนตัวไม่ท้าไรเด็กเฉยเลยอ่ะตัวด้วยอากาศสูงเฉยแล้วเราดูเนี่ยไอ้ยังใส่ชุดตัวไปส่วนน้ากูมีพี่ว่าเนี่ยลงไปไรตาเนี่ยอายุตัวเราไม่มีอะไรยาตัวไอ้พ่อเนาะแล้วทุกคู่อ่ะเราโหกู้เย็บเน็ตดาวพ่อเนาะกู้เย็บเน็ตดาวเป่าได้ปูซันนี่อะไรแบบกู้เย็บเน็ตลงอากาศก็ไปถ่ายแล้วหลังจากที่เน็ตดาวนี่อ่ะตัวอัลลาบัตคู่เรียกว่ามาหุบไปเนี่ยที่เน็ตลงกูอลีนี่เวน่าพงเนี่ยเวน่าไอ้เชี่ยมาตัวบรัชลงกาไปถ่ายพี่เดียด้วยโหกูเรียกอัลลาบัตตัวเน็ตดาวนี่โหแล้วพี่เราเอาโป้ก็ไหลเน็ตลงอ่ะเราปูบินลิ้นไหลแต่แบบกู้เย็บตามมาเชี่ยมาสวยที่เน็ตดาวนี่กูเลยแบบตั้งเชี่ยมุชี่อ่ะพยุใส่ไปปูเลยพ่อเนาะแล้วเน็ตดาวนี่มาปูเหมปูเวน่ามีอะไรผิดแต่เด็กเราเปลี่ยนไปเราอัลเลอร์จีผิดด่ามีผิดแต่เด็กส่วนเนตดาวเองจะมาเยี่ยอะไรก็ยูไซอาเมทมาไปเนตดาวเองแต่งชีวิตบ่เนาะแล้วทุกคนไฟดามีเอซีบ่โอไฟดามีเอโรซีโรอีโรทารีก้าเราโน้มีมาลุยอะไรจะตีนันดีวารีอะไรเฮเนมาโกโก้เทพีโรดูมีอะไรเนี่ยสาชีส่วนทารีอาตาจะบ่เนาะกูทารีใจแต่เด็กแกยังไม่ใจแต่ผู้สูงเฉยมีสิเซียวเนี่ยตายไม่พี่โรกูยังมีสิอันนี้ทารีเนี่ยปัตตาพี่โรบลูฮาลูเลยเบดูสเราเต้ายามเลยส่วนกูว่าตายไม่รู้ยายบ่เนาะแล้วทุกคนเมื่อเสียเลยไปตัวหูดูในปมมันเสียใจจะใหม่หรือเมื่อเสียเลยปมมันเสียบุญด้วยเดี๋ยวพอเนาะพอพี่รู้แต่แล้วเนาะตีจ้าบ้างเมื่อลงต้นเนี่ยตัวสวยกู้ยืมลงงานกูอันนี้เท่าจีได้ลูกกูอันนี้นี่เนี่ยย้ายเลวอะไรต้องวายสวยเมื่อลงหูเลยตอนนี้กูจะเข้าเราตัวสิบปีเด็ดกูชอบรักตะขาบ้านยาวท่าบ้านอันนี้ส่งดูเดียวบริบูรณ์เลยตอนนี้มากู้มือนี่ตะขาชีได้ตลอดเยอะเลยจะมาอยู่ยาต้องยาเราชีได้ยาเทมามาเตี้ยเราก็ตู้ตัวเชิงลิปปี้อยู่ทีเนี่ยลงลิตรสิไลด้าบ้ามาย้ายมาเป็นแบบอย่างตู้เด็ดตัวไปขึ้นมีตัวไปลีลี่หมอบอยู่เสด็จชีเลยป่าวายเชิงนาชีเลยสุดท้ายลีเนี่ยโหต้องเวลาเช้าสั่งอะไรมาเลยแต่ยังตอนนี้เราก็ดีมีสิตัวเชิงลีปีหมดดูแบบว่าเนาะแล้วทุกคนไอ้เสด็จบอกไอ้เสด็จขามาเลยไปแล้วเราว่าเมาเนี่ยหนีทามาไอ้ปูตะกุไตโดนไอ้ปอนเนาะพอมาเชิงมาแล้วหนีปูได้หนีได้เล่นหนีเนี่ยเราลงจากไหมทำไมย้ายออกไปสวยเนาะกูว่าตอนไหนเราว่าเมาเนี่ยแค่ลีเนี่ยมาไอ้ด่ากูเองเนี่ยเราดีเนี่ยเอาย้ายตัดตาสิไอ้ปอนเนาะแล้วทุกคนแฮมเพรสบอกเราว่าขนาดกูมาดีและพนาวลีและพมูลีเนี่ยเนื้อเลี้ยงอะไรพี่ไปดูเชนตาตาชีทำไมไอ้เนี่ยมาเล่าว่าอาจารย์ไปเจอหน้าเราดีเลยแต่เชมูเราเกี่ยวใส่ปะผมเนื้อเลี้ยงแล้วเลี้ยงเนี่ยพี่ด่านในดาวเก่าเลยสมัยไอ้เลี้ยงมาแต่หมูสโลเชนเนื้อเลี้ยงอ่ะปูเหวินทัดเด็บเนาะสำหรับกูอะไรที่เราเนื้อเลี้ยงเนี่ยปัตเตอร์ไอเอ็กซ์เซอร์ไซส์เดย์เราที่มาสักเดย์ที่นายเราได้ขามาแต่เชมูเลยเกี่ยวผิวไปกงดูบาร์เลยสำหรับที่เนื้อเลี้ยงสุดเลยพิจารณาเราเข็ดชีนียากูยาชินิเมะทำไมท้าวกูไปกัดตั้งแต่เรากาเกิดไม่สวยที่เนื้อเลี้ยงจะประมาณเราไปแล้วบ่เจ้าหมายสุดสุดแล้วตัวตะช้าขนาดก็ใส่ไปนี่เนาะอะไรมีปูบีอ่ะอายุยาวนี่แต่ใจแล้วพี่เรามาเออเข้าป่าละแต่เกี่ยวนู่นเนี่ยมีขนาดก็ด้วยไม่ใช่ไม่พี่ก็รู้เลยใส่ไปคู่ดีเนาะใช่หรอโอเคตรียาวอ่ะว่ะพี่เราดิญาสแลมจี้เราว่ะเนาะเนาะเอ็งมาผิดต่อเอ็งเนาะเอ็งมาผิดต่อเนี่ยสแลมจี้เปลี่ยนไม่หน้าพูดเลยโอเค
ဟုတ်တယ်ဂျန်ဇလန်းမကြည့်ရဲဂိမ်းဆော့ပါဂိမ်းဆော့ပါအဲ့ဒါလေဟုတ်တယ်ဒီလားအေးဖုန်းကဇင်းတို့ခုဒီဖုန်းဆိုလဲလေသူကအဲ့လိုနောက်ခံဇင်းတို့နေရောင်ထဲမှာပဲဖြစ်ဖြစ်ဒါမှမဟုတ်လေမီးလေးအောင်များတဲ့နေရာမှာဖုန်းတုံးနေဆိုရင်သူကလေသူ့ဘာသာသူလေဟို brightness ကို auto လောက်ထားတယ်သူ့ဘာသူချိန်ွားပေးရယ်နော်အဲ့လိုလင်းွားရင်ဖုန်းကအနောက်ကအရန်လင်းနေမှာဆိုရင်ဖုန်းရဲ့အဲ့ဒီ color ကြောင့်တဖြည်းဖြည်းနဲ့သူကအရောင်လေးကိုမှိန်မှိန်မြော့ကြွားသွားဆိုတော့ပြန်ချိန်ပေးနေရပါတော့အဲ့ကိဇင်းတို့ကညာဘက်ဆိုရင်လေအဲ့လိုဟို TV ကြည့်ရအောင်ဖုန်းတုံးမယ်လို့ပါဆိုရင်လေဟိုအကောင်လုံးကကိုယ့်ပတ်ဝန်းကျင်မှာမိအကောင်လုံးပိတ်ပစ်လိုက်တယ်ပိတ်ပြီးတော့မှ screen ကဒီဖုန်းတစ်ခုပဲအလင်းရောင်ပြအဲ့ခါကျရင် screen ကလင်းလာပို့လင်းလာတာပေါ့အဲ့လိုမျိုးသူကပြန်ပြန်ချိန်နေတာပေါ့နော်အဲ့တော့ဇင်းတို့အဲ့ screen လေးကိုမှိန်သွားပြီဆိုတာနဲ့တင်ချလိုက်တာပဲတကယ်တော့မဟုတ်သူကသူ့ဘာသာသူချိန်နေ auto chain နေ auto chain နေညာမျိုးရှိတာဆိုတော့လေအဲ့တော့လောင်းဝင်းပြောလို့မအရင်သိကျင်တာအဲ့ဖုန်းရဲ့ brightness ကသူ့ရဲ့ဟိုဘယ်အချိန်မှာဘလို့ဖြစ်ရမလဲဆိုတာသိကျင်တာဆိုတော့အဲ့ဆိုရင်အလင်းရောင်အချိန်ညှိတာလေးကတော်တော်လေးကိုမျက်လုံးအတွက်ကိုအရေးကြီးတာပေါ့နော်အပတ်ဝန်းကျင်ကလင်းနေမယ်ဆိုရင်သူကဖုန်းရဲ့အလင်းရောင်ကသူ့ဘာသာသူ auto တက်လာတာမျိုးလည်းနော် adjust စီလုပ်တာအဲ့ဒါလေးကကိုကကြတော့မဟုတ်ဘူးကမမြင်အောင်ဆိုရင် brightness ကို level တင်ချလိုက်တာပဲအဲ့ခါကျအရင်ထိရဲ့ဒီလားမျက်လုံးအရင်အာရုံစိုက်ရတာပုံများတယ်ပြီးတော့အလင်းပိုဆူးတာဖြစ်တယ်ပေါ့နော်အာရုံစိုက်အောင်လုပ်ထားဆိုတော့အာယုံတော့ဆက်ရဒါပေမဲ့အာယုံကလည်းခုနကပြောသလိုပေါ့၃တလောက်ကိုကပြန်ချိန်နေနားပေးရဆိုအစ်စင်ပြေပေါ့နော်ဟုတ်တယ်၃တော့၃နေရမှာပဲလောင်းပြောတဲ့ခေါင်းစဉ်တိုင်းပဲခင်ဗျလာနေများဒါတွေကကင်းကွာနေလို့မရအောင်ဒါပေမဲ့လည်းသတိထားမှာကိုကတော့ကိုငါ၃တော့အရင်များနေပြီလားပြီးခန္ဓာကိုယ်ကတုံ့ပြန်မှုသူသတိပေးနေရလေအဲ့ဒါကိုမျက်လုံးညောင်းတာလို့ကြိုက်တာလို့ကြာရင်ဂယုမဆိုင်ပဲထပ်တုံးနေမယ်ဆိုတော့အချိန်တစ်ခုရောက်ရင်ဟိုဆော့ပြီးတော့ဒီလားသူကလိုအပ်ချက်တွေပုံများလာနိုင်တာပေါ့အချိန်ကာလဆော့ပြီးတော့အဲ့တော့သတိထားပါမယ်နော်ပြိတ္တတွေလည်းသတိထားကြပါจ้ะเนี่ยเนี่ยเนี่ยมันตะละดอกอเมียนถ่าว่าถ่าล่ะส่งท่าเนี่ยโอเคถ่าว่าอเมียนซะป่ะไอ้ซู้ได้ดาไม่คั่นနိုင်หรอกงาวสู้อเมียนเนาะนี่ก็ไม่ได้รู้เว้ยเปียวๆเลยซ่าเหรอชัดเลยนี่ก็ไม่ได้เนาะนี่ก็ไม่ได้นอกจากว่าญิ้นลงอ่ะยังตัดตาให้นี่ก็ไม่ได้เอาถ้าจะพูดแล้วตัดตา